ܒܢܝ̈ ܐܘܡܬܝ ܡܘܚܒ̈ܐ ܦܪ̈ܓܢܐ ܕܐܫܘܪ ܣܐܬ، ܚܪܬܐ ܡܕܒܚܐ ܒܪܝܟܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܗܡܙܘܡܢ ܥܡܘܟܘܢ ܒܢܝ̈ ܐܘܡܬܝ. ܐܫܘܪ ܣܐܬ ܡܢܕܪܫ ܒܐܬܝܐ ܝܠܗ ܣܝܕܢܝ، ܐܘܣܬܪܠܝܐ. ܐܚܪܢܐ، ܒܢܝ̈ ܐܘܡܬܝ، ܒܘܬ ܚܘܒܪ̈ܐ ܬܒܝܠܝ̈ܐ ܕܒܚܙܝܐ ܝܬܘܢ، ܐܢܝ ܝܢܐ ܓܘ ܡܕܢܚܐ ܡܨܥܝܐ ܝܠܗ، ܝܐ ܐܦܓܢܣܬܢ ܝܠܗ، ܝܐ ܥܝܪܩ ܝܠܗ، ܣܘܪܝܐ ܝܠܗ. ܐܢܝ ܡܒܘܥ̈ܐ ܐܚܪ̈ܢܐ ܩܬܘܟܘܢ ܡܚܙܘܝܐ ܝܢܐ. ܐܝܢܐ ܐܚܢܢ ܒܕܐܗܐ ܡܨܥܝܐ ܚܦܘܛܐ ܝܘܚ ܕܐܟܝ ܕܡܨܚ ܒܘܬ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܗܡܙܡܚ، ܒܘܬ قضية ܐܫܘܪܝܐ، ܝܥܢܝ ܒܝܠ ܕܐܗܐ Assyrian plight. ܒܘܫ ܙܘܕܐ ܩܡܘ ܐܡܪܚ ܥܝܪܩ؟ ܣܒܒ ܥܝܪܩ ܒܢܝ̈ ܐܘܡܬܝ ܫܢܬܐ ܕܣܠܘܢ 1921، ܐܝܓܗ ܕܘܝܠܣܘܢ ܪܫܝܡܐ ܠܗ borders، ܘܗܟܪܝ ܢܦܠ ܠܗ ܕܘܝܢ ܗܘܡܙܡܐ ܟܡܐ ܓܗ̈ܐ ܩܐ ܬܘܪܟܝܐ ܚܕܬܐ. ܐܫܘܪ̈ܝܐ ܗܟܪܝ ܡܢ ܐܝܕܐ ܝܗܒܐ ܠܗܘܢ complete. ܘܗܘ ܡܢܕܝ ܕܒܛܠܒܐ ܗܘܐ ܩܕ ܓܘ ܥܝܪܩ ܚܕܬܐ ܝܬܒܚ ܘܗܘܚ ܫܪܝܟܐ، ܘܗܘܝ ܗܘܐ ܠܢ ܐܗܐ ܢܘܗܕܪܐ، ܐܗܐ ܕܗܘܟ، ܠܐ ܗܘܝ ܠܗ. ܐܝܓܗ ܐܬܘܪܝܐ ܗܝܒܝ ܘܩܛܝܐ ܠܗ، ܚܪܬܐ ܐܬܐ ܠܗܘܢ ܦܪܡܢ̈ܐ ܒܘܫ ܥܡܐ ܐܬܘܪܝܐ، ܐܬܐ ܠܗܘܢ massacres، genocide، ܡܢܕܪܫ، ܫܒܘܩ ܡܢ ܕܝ genocide ܕ1915، ܐܬܐ ܠܗ genocide ܐܚܪܢܐ، ܘܫܘܠܛܢ̈ܐ ܐܚܪ̈ܢܐ، ܥܡ̈ܐ ܐܚܪ̈ܢܐ ܫܘܪܐ ܒܚܟܘܡܐ ܓܘ ܥܝܪܩ، ܥܡ̈ܐ ܩܕ ܢܘܟܪܝܐ ܝܢܐ ܠܕܗܝ ܐܪܥܐ، ܡܝܘܢܐ ܪܫܢܘܬܐ ܡܢ ܗܫܡܝ̈ܐ، ܥܒܕܘܢܐ ܡܠܟܐ ܩܐ ܥܝܪܩ. ܘܐܬܘܪܝܐ ܥܕܢܬܐ ܡܢܝܢܗ ܪܒܐ ܝܗܘܐ، ܨܦܝܝ ܝܗܘܐ. ܥܝܪܩ ܓܢܗ ܠܐ ܦܠܛܐ ܗܘܐ، 4 ܡܠܝܘܢ ܠܐ ܦܠܛܐ ܗܘܐ ܟܠܗ ܥܝܪܩ. ܐܝܢܐ ܪܒܐ ܐܚܢܢ ܟܐ ܚܙܚ ܦܠܚܬܐ ܩܐ ܐܘܡܬܐ ܚܕ ܡܢܕܝ ܝܩܘܪܐ. ܝܥܢܝ ܦܠܚܬܐ ܩܐ ܚܘܪܪܐ ܚܕ ܡܢܕܝ ܝܩܘܪܐ. ܝܥܢܝ ܚܙܚ ܠܗ ܪܒܐ ܟܬܘܢ. ܪܒܐ ܡܢ ܒܢܝ̈ ܥܡܢ ܗܕܟܐ ܝܢܐ، ܝܥܢܝ ܒܘܫܝܘܬܐ. ܐܗܐ ܬܚܡܢܬܐ ܗܘܝܬܐ ܝܠܗ. ܐܬܝܬܐ ܝܠܗ ܡܢ ܙܕܘܥܬܐ ܕܦܪܡܢ̈ܐ ܕܗܘܝܢܐ ܥܝܪܩܝ. ܐܝܢܐ ܗܕܟܐ ܠܐ ܝܠܗ. ܐܝܬܢ ܡܠܬ̈ܐ ܕܢܦܝܠܐ ܝܢܐ ܫܬܐ ܫܒܥܐ ܓܗ̈ܐ ܡܢܕܪܫ ܩܝܡܐ ܝܢܐ ܒܢܝ̈ ܐܘܡܬܝ. ܐܬܘܪ ܕܘܙ ܢܦܝܠܬܐ ܝܠܗ. ܐܕܝܐ ܠܝܬ ܠܢ ܒܝܬܐ ܐܘܡܬܢܝܐ، national homeland. ܐܝܢܐ ܒܬ ܗܘܝ ܠܢ. ܐܚܢܢ ܓܪܓ ܟܠܗ ܦܘܠܚܢܢ، ܟܠܗ ܬܚܡܢܬܢ ܗܘܝܐ ܠܐ ܩܕ ܐܙܠܚ ܣܙܓܪܚ ܡܢ ܥܝܪܩ ܒܗܕܟܐ. ܗܠ ܗܕܟܐ ܕܐܙܠܚ ܚܝܚ ܐܝܟ citizen، ܘܐܢܝ ܦܪܡܝ ܠܢ ܟܠ ܥܕܢܐ ܕܠܒܝ ܒܥܝ. ܟܠ ܥܕܢܐ ܟܐ ܡܚܪܦܝ ܠܗ، ܟܐ ܦܝ ܐܬܝ ܩܛܠܝ ܐܬܘܪ̈ܝܐ. ܠܐ، ܐܚܢܢ ܒܥܝ ܗܘܐ ܠܢ ܕܘܟܐ ܕܓܢܢ. ܚܕ ܕܘܟܐ ܕܓܢܢ. ܕܗܘܝܐ ܝܥܢܝ ܒsize ܕܗܟܝܪܝ ܕܝܗܘܐ ܩܐ ܛܘܦܣܐ ܬܪܝ ܬܠܬܐ ܠܒܢܢ. ܐܕܫܬܐ ܕܢܝܢܘܐ ܘܚܕ ܣܗܡܐ ܡܢ ܕܗܘܟ، ܗܘܝܐ ܝܠܗ ܚܕܐ ܝܢ. ܒܐܠܦ̈ܐ ܕܐܠܦ̈ܐ ܕكيلومتر مربع. ܗܝܟ ܒܝܕܥܝܐ ܝܬܘܢ ܓܙܐ ܩܕ ܝܗܘܕܝ̈ܐ ܝܗܒܢܐ ܩܐ ܦܠܣܛܝܢܝ̈ܐ 2 ܡܠܝܘܢ̈ܐ ܒܚܝܐ ܝܢܐ ܓܘܗ، ܟܡܐ ܝܠܗ؟ ܝܠܗ 395 كيلومتر مربع. ܣܘܪܬܐ ܕܘܟܐ ܝܠܗ. ܝܥܢܝ، ܠܒܢܢ ܝܠܗ 11، 12 ܐܠܦ̈ܐ كيلومتر مربع، ܐܠܦ̈ܐ ܝܠܗ. ܐܝܓܗ ܬܪܝ ܬܠܬܐ ܠܒܢܢ، ܩܕ ܪܒܐ ܨܦܝܝ ܝܠܗ. ܘܒܥܒܕܚ ܗܘܐ ܠܗ ܣܝܢܓܐܦܘܪ. ܡܚܕܪܚ ܗܘܐ ܠܗ ܚܕ ܦܪܕܝܣܐ ܡܢܕܪܫ. ܐܩܠܝܡܐ ܐܫܘܪܝܐ. ܐܢ ܒܥܝ ܓܘ ܚܕ ܥܝܪܩ ܡܚܘܝܕܐ، ܗܘܝ ܠܢ ܕܘܟܐ ܕܓܢܢ. ܐܢ ܠܐ ܒܥܝ ܒܬ ܥܒܕܚ Free Assyria. ܐܬܘܪ ܚܪܬܐ complete. ܘܒܐܡܪܝܬܘܢ ܠܐ، lock land ܝܠܗ، شمال، ܠܐ ܗܘܝ ܠܢ ܡܪܙ ܠܝܡܐ، ܠܡܝܐ، ܪܒܐ ܐܬܪ̈ܘܬܐ ܝܢܐ lock land. ܐܦܓܢܣܬܢ ܝܠܗ lock land. ܠܝܬ ܠܗ ܦܠܛܐ ܠܝܡܐ. ܐܝܢܐ ܚܙܝܡܘܢ. ܗܘܝܬܐ ܝܠܗ 40 ܡܠܝܘܢ ܘܟܠܝܬܐ ܝܠܗ ܓܘ ܦܬܐ ܕܟܠܗ ܫܒܒ̈ܐ. ܪܒܐ ܐܬܪ̈ܘܬܐ ܝܢܐ ܗܕܟܐ. ܐܝܢܐ ܐܚܪܢܐ ܡܢ ܚܕ ܕܘܟܬܐ ܓܪܓ ܫܪܚ. ܘܐܢܐ ܫܘܠܛܢܐ، ܐܢܐ successive government عراقي ܕܝܢܐ ܚܟܘܡܐ، ܗܠ ܡܢ ܥܕܢܐ ܕفيصل ܗܠ ܐܕܝܘܡ ܝܘܡܐ ܒܢܘܢ̈ܐ ܕܝܬܝ ܗܘܐ ܡܠܟܝܐ، ܚܪܬܐ ܝܠܗ جمهورية، ܘܡܢܕܪܫ ܝܠܗ continue ܝܠܗ ܒ جمهورية، parliamentary system ܕܝܘܢ ܕبرلمان ܕܝܢܐ، ܒܬ ܥܒܕ ܚܟܘܡܐ ܪܫ ܘܙܝܪ̈ܐ، ܘܪܫ ܥܡܐ ܕعراق ܝܠܗ ܚܕ ديكور ܕܘܓܠܐ. ܐܝܢܐ ܐܚܢܢ ܥܡܐ ܐܬܘܪܝܐ، ܕܠܐ إقليم ܐܬܘܪܝܐ ܝܢ ܕܠܐ ܣܘܪܝܐ، ܒܚܙܝܐ ܝܬܘܢ ܐܗܐ حق ܝܠܗ، justice ܝܠܗ ܐܝܬ ܓܘܗ؟ ܐܬܘܪܝܐ ܠܐ ܒܥܝ ܚܪܒܣ، ܪܙܝ ܝܠܗ ܦܪܡܝ ܠܗ، ܐܝܢܐ ܠܐ ܒܥܝ ܚܪܒܣ ܩܐ ܕܐܢܝ ܕܒܥܝ ܙܝܦ ܠܗܘܢ، ܚܪܒܣ ܠܗܘܢ ܚܕܟܡܐ. ܐܢܝ ܕܒܥܝ ܦܪܡܝ ܠܗ، ܡܪܚܩ ܠܗܘܢ، ܡܡܪܝ ܠܗܘܢ. ܐܝܓܗ ܐܢܝ ܗܡܫܐ ܒܬ ܐܬܝ ܗܡ ܩܐ ܛܡܬܐ، ܗܡ ܩܐ ܟܘܬܪܐ، ܗܡ ܩܐ ܚܪܡܫܐ ܥܠܘܟ، ܦܪܡܝ ܠܘܟ. ܐܝܢܐ ܐܢܬ ܗܕܟ ܓܪܓ ܡܪܝܙ ܠܟ ܐܬܘܪܝܐ ܓܢܘܟ، ܬܚܡܢܬܢܝܐ ܝܠܗ. ܐܢ ܕܝܕܥܚ intelligence ܕܐܬܘܪܝܬܐ ܕܝܕܥܚ ܩܕ ܩܐ ܛܘܦܣܐ ܒܬ ܐܬܝ ܥܠܘܟ ܩܐ ܟܘܬܪܐ، ܐܫܘܪ̈ܝܐ ܓܪܓ ܣܚܒܪܝ ܠܗܘܢ ܩܐ ܛܡܬܐ، ܩܡ ܕܐܢܝ ܕܡܛܝܐ ܥܕܢܐ ܕܟܘܬܪܐ. ܝܥܢܝ ܫܘܠܢ ܓܪܓ ܥܒܕܚ ܠܗ ܩܡ ܕܐܢܝ. ܘܚܕܟܡܐ ܡܢܘܟܘܢ ܚܫܒܝܬܘܢ ܐܝܐ ܝܠܗ ܗܓܫܬܐ ܕܐܚܪܢܐ، provocation. ܠܐ، ܠܐ ܝܠܗ. ܐܢܝ ܫܢ̈ܐ ܕܫܢ̈ܐ ܐܚܬܘܟܘܢ ܐܠܗܘܟܘܢ ܠܐ ܝܢܐ ܗܘܝܐ provocate ܥܒܕܘܟܘܢ، ܒܩܛܠܘܟܘܢ، ܦܪܡܘܟܘܢ، ܡܪܘܩܘܟܘܢ، ܒܓܢܒܘܟܘܢ ܕܪܝܐ ܟܬܒ̈ܐ ܓܘ ܒܬܘ̈ܬܘܟܘܢ، ܥܒܪܘܢ ܓܘ ܒܝܬܐ ܕܗܘ دكتور ܓܢܗ ܘܒܟܬܗ ܘܝܡܗ ܦܪܝܡܐ ܠܗܘܢ ܓܘ ܒܓܕܕ، ܘܐܒܘܢ̈ܐ ܦܪܝܡ ܠܗܘܢ ܓܘ ܥܘܡܪܢ. ܠܐ ܝܢܐ ܐܝܐ provocation؟ ܘܕܠܐ ܝܢܐ ܝܗܒܐ ܗܩܘܝܬܘܟ، ܘܠܐ ܝܢܐ ܝܗܒܐ ܟܐܢܘܬܐ ܩܬܘܟ ܓܘ constitution ܕعراق، ܘܠܐ ܝܢܐ ܡܟܬܘܒܐ ܫܡܘܟ ܐܫܘܪܝܐ ܓܘ جنسية ܕعراق ܕܝܠܗ ܡܪܐ عراق ܕܘܓܠܐ، ܐܝܢܐ ܫܡܐ ܕܩܘܪܕܝܐ ܘܠܫܢܐ ܕܩܘܪܕܝܐ ܡܘܥܒܪܢܐ ܓܘܗ. ܐܠܐ ܝܠܗ provocation؟ ܘܡܢ ܕܘܠܬܐ ܕعراق ܟܘ ܡܢܕܝ ܠܐ ܗܘܐ ܠܗ ܩܐ ܐܬܘܪ̈ܝܐ، ܐܠܐ ܝܠܗ provocation؟ ܐܠܐ ܝܠܗ ܗܓܘܓܘܟ ܝܢܐ، ܥܓܘܙܘܟ ܝܢܐ، ܡܡܪܘܝܘܟ ܝܢܐ؟ ܐܝܬ ܐܢܬ ܩܡܘ ܗܘ ܠܘܟ ܚܢܢܐ ܚܬܐ؟ ܐܕܝܐ ܐܢܐ ܓܪܓ ܚܙܐ ܠܗܘܢ ܚܕܐ ܓܕܘܕܐ، ܚܕ ܓܪܓܠܐ، ܚܕ ܦܩܐ. ܐܚܘܢ ܠܐ ܝܢܐ ܒܪܢܫܐ. ܐܢܝ ܩܡܘ ܙܕܥܝ ܐܢ ܕܚܙܝ؟ ܠܐ ܟܠܘܟܘܢ ܚܙܐ ܠܘܟܘܢ 300 ܓܢܝ̈ܐ ܡܢ داعش ܫܝܠܗܘܢ ܦܠܓܐ ܕعراق، ܩܡ ܡܛܝ ܠܗܘܢ حدود ܕܒܓܕܕ ܒܢܡܬܝ. ܐܝܬ ܠܐ ܕܪܝ ܠܗ ܓܘ ܟܠܗ 37 ܡܠܝܘܢ ܕعراق، ܠܐ ܕܪܝ ܠܗ ܙܕܘܥܬܐ ܗܠ ܐܕܝܘܡ ܝܘܡܐ؟ ܕܚܠܐ. ܐܝܬ ܡܘܢ حركة آشورية ܦܠܚܐ ܩܐ ܚܐܪܘܬܗ، ܩܐ ܐܙܕܘܬܗ، ܩܐ liberation. ܘܒܘܫ ܗܘܢܐ ܦܠܚܐ، ܢܦܠܐ ܒܠ ܕܐܢܐ، ܒܠ حكومة ܕعراق. ܠܐ ܙܕܥܝ ܟܠܗ ܥܝܪܩܝ̈ܐ؟ ܕܐܟܝ ܕܗܘܝ ܦܪܦܘܠܐ ܒܐܬܪ̈ܘܬܐ. ܟܠ ܡܢܕܝ ܐܝܬ ܠܗ ܐܘܪܚܐ. ܚܕܟܡܐ ܓܗ̈ܐ ܒܢܘܡܬܝ ܟܡܐ ܕܥܒܕܬ diplomacy ܙܘܕܢܬܐ، ܟܡܐ ܕܒܐܘܪܚܐ ܕܡܫܝܚܝܘܬܐ ܐܙܠܬ ܠܩܕܡܐ، ܟܡܐ ܕܐܙܠܬ ܒܐܘܪܚܐ ܕܐܢܫܘܬܐ، ܠܐ ܦܠܚܐ. ܣܒܒ ܗܘ ܓܒܐ ܐܚܪܢܐ ܝܠܗ ܐܟܠ ܩܪܨܐ، ܝܠܗ ܣܛܢܐ. ܣܛܢܐ ܠܐ ܦܪܡܝ ܠܗܘܢ ܐܢܐ ܐܘܪ̈ܚܬܐ. ܗܘ ܒܥܝ ܒܝܫܬܐ. ܘܒܕܪܝ ܠܘܟ ܓܘ ܚܕ ܕܘܟܐ ܕܡܬܝ ܠܘܟ ܗܡܫܐ ܒܝܠ ܒܝܫܬܐ ܘܒܝܫܬܐ. ܟܐ ܐܝܬܢ ܒܝܫܬܐ ܨܦܝܝ، ܐܝܬܢ ܒܝܫܬܐ، ܐܝܬܢ ܚܪܒܐ ܘܒܘܫ ܚܪܒܐ. ܐܬܘܪܝܐ ܡܓܒܘܪ ܝܠܗ ܚܪܬܐ ܓܒܐ ܚܪܒܐ. ܩܕ ܟܠܐ ܓܘ ܦܬܗ. ܡܪܝܐ ܐܠܗܐ ܒܪܝܘܟ ܝܠܗ ܚܐܪܐ، ܐܙܕ. ܘܟܡܐ ܓܘܢܓܪܐ ܝܠܗ ܠܚܕ ܐܬܘܪܝܐ، ܝܠܗ ܚܕ ܝܡܐ ܘܒܒܐ ܩܕ ܓܪܘܣܐ ܝܢܐ ܚܕ ܒܪܘܢܝܗܝ ܒܪܬܝܗܝ ܗܠ ܡܩܪܘܝܐ ܝܢܐ، ܡܡܛܘܝܐ ܝܢܐ ܠhigh school، ܚܪܬܐ university، ܚܪܬܐ ܦܠܚܝ. ܩܡܘ ܓܪܓ ܗܘܚ ܐܚܢܢ أسيرة ܕعراق؟ ܝܢ ܙܕܥܚ ܡܢ عراق؟ ܡܘ ܐܝܕܬ̈ܐ ܠܝܬܠܢ، ܗܘܢܐ ܠܝܬܠܢ، ܐܡܪܝܬܘܢ ܟܟ̈ܐ ܠܝܬܠܢ. ܠܐ ܐܝܬܠܢ، ܒܬ ܗܘܝ ܠܢ. ܐܢܝ ܒܬ ܗܘܝ ܠܢ، ܠܐ ܙܕܥܝܬܘܢ. ܐܝܢܐ ܐܚܢܢ ܒܥܝܚ ܡܕܥܘܟܘܢ ܗܘܝܬܘܢ ܠܗ ܗܙܪ ܘܠܒܘܟܘܢ ܗܙܪ، ܘܐܝܕܘ ܩܛܥܬܘܟܘܢ. ܣܒܒ ܟܘܬܫܐ ܕܝܢ ܡܢܝܗܝ ܝܠܗ ܠܗܩܘܝܬܐ. ܕܐܢܝ ܝܠܗ ܠܐ ܗܩܘܝܬܐ. ܐܢܝ ܠܐ ܝܢܐ ܚܩ. ܐܚܢܢ ܝܘܚ ܚܩ. ܦܠܣܛܝܢܝܐ ܕܝܠܗ ܒܕܪܝܐ ܦܝܫܢܓܐ ܒܝܗܘܕܝ̈ܐ، ܘܩܕ ܐܝ ܐܪܥܐ ܝܠܗ ܕܘܙܘܬܐ ܬܫܥܝܬܢܝܬܐ ܕܝܗܘܕܝ̈ܐ. ܐܝܢܐ ܡܢܕܪܫ، ܣܒܒ ܗܘܝܐ ܝܠܗ ܟܡܐ ܥܕܢܐ ܬܡܐ، ܐܡܪܐ ܠܐ، ܐܢܐ ܝܗܘܕܝ̈ܐ ܠܐ ܝܢܐ ܕܠܐܟܐ ܒܕܪܢ ܓܘ ܝܡܐ. ܒܕܪܝܐ ܝܠܗ ܦܝܫܢܓܐ ܒܝܗ. ܐܘܢ ܟܠܗ ܐܬܪ̈ܘܬܐ ܥܪܒܝ̈ܐ ܡܫܠܡܢ̈ܐ ܐܡܪܐ ܗܐ، ܐܗܐ ܦܠܣܛܝܢܝܐ ܐܝܬ ܠܗ ܗܩܘܬܐ ܕܥܒܕ ܠܗ. ܚܙܚ ܐܢܐ ܐܬܘܪܝܐ ܕܪܝ ܠܝ ܚܕ ܟܐܦܐ ܒܠܟܐܛܡܝ ܘܒܪܝܫܐ ܕܒܒܐ ܕܠܟܐܛܡܝ، ܐܢܐ ܘܠܗܩܘܝܬܝ ܘܐܪܥܐ ܕܐܒܗܬܝ ܠܝܬ ܠܝ ܚܩ؟ ܕܐܟܝ ܕܝ ܒܘܫ ܚܩ ܝܠܗ. ܒܬ ܝܗܘܕܝܐ ܕܘܙ ܥܒܕ ܠܗ ܩܐ ܫܩܠ ܠܗ ܐܬܪܗ. ܣܒܒ ܝܗܘܐ ܚܩ. ܗܠ ܐܝܡܢ ܒܚܝܝ ܗܘܘ 2000 ܫܢ̈ܐ ܓܠܘܬܐ ܐܘܦ ܐܢܝ. ܐܚܢܢ 2000 ܐܢܝ ܫܢ̈ܐ ܓܘ ܓܠܘܬܐ، ܐܚܢܢ 2630 ܫܢ̈ܐ ܓܘ ܓܠܘܬܐ ܚܕ ܒܢܝ̈ ܐܘܡܬܐ. ܓܘ ܐܬܪ̈ܘܬܐ ܚܘܬ، ܝܥܢܝ ܓܘ ܟܠ ܡܕܢܚܐ ܡܨܥܝܐ ܘܕܘܟܢ̈ܐ ܐܚܪ̈ܢܐ ܚܘܬ ܟܢܦ̈ܐ ܐܚܪ̈ܢܐ. ܒܣ ܐܢ ܐܬܘܪܝܐ ܐܢܬ ܬܚܡܢ. ܒܣ ܕܐܟܝ؟ ܐܢܬ ܠܝܬ ܠܘܟ ܗܩܘܝܬܐ ܕܟܠܬ، ܐܝܬ ܠܘܟ ܗܩܘܝܬܐ ܕܟܠܬ 100 ܓܘ 100. ܐܓܠ UN Charter ܟܬܝܒܐ ܝܠܗ ܓܘܗ، indigenous ܠܐ ܦܝܫܝ ܡܛܝ ܠܗܩܘܝܬ̈ܐ، ܐܝܬ ܠܗܘܢ ܗܩܘܝܬܐ ܐܘܦ ܙܐ ܠܕܘܪܪܐ ܡܙܝܢܐ. ܝܥܢܝ ܦܠܫܐ ܙܐ، ܐܝܬ ܠܗܘܢ ܗܩܘܝܬܐ. ܦܝܫܬܐ ܝܠܗ ܝܗܒܠܬܐ ܩܬܗ. ܠܐ ܡܪܝܚ ܠܢ ܒܢܝ̈ ܐܘܡܬܝ، ܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ ܡܢܕܪܫ، ܘܗܠ ܚܘܪܙܐ ܕܒܬ ܗܘܐ ܠܗ ܫܒܘܩ ܠܘܟܘܢ ܫܠܡܐ ܘܦܘܫܘܢ ܒܫܝܢܐ.